ສະຫວັດດີຄັບ ຜົມຄູວີ ຈາກໂຮງຮຽນສອນຄົນຕາບອດພະມະຫາໄຖ່ພັດທະຍາ. ວັນນີ້ຜົມຈະພາທຸກທ່ານມາຊົມບັນຍາກາດການເຂົ້າຮ່ວມການແຂ່ງຂັນກິລາຟຸດບອນຊິງແຊ້ມແຫ່ງປະເທດໄທຄັ້ງທີ 12 ຊຶ່ງທີມຍິງຂອງໂຮງຮຽນສາມາດຄວ້າຫຼຽນທອງແດງມາໄດ້ຄັບ. ແລະນີ້ຄືຫຼຽນທີ່ນ້ອງໄດ້ມາດ້ວຍຄວາມທຸ່ມເທຢ່າງພາກພູມໃຈ. ກັບໄປ ກັບໄປ. ຂໍຂອບພະຄຸນທຸກກຳລັງໃຈທີ່ມອບໃຫ້ກັບນ້ອງໆ. ສະຫວັດດີຄັບ.